ສຸກສຳບາຍດີພໍ່ແມ່ພີ່ນ້ອງ, ສຸກສຳບາຍດີ FC ທຸກຄົນທຸກທ່ານ. ພໍ້ກັນຍາມສວຍໆ 10 ໂມງເນາະ, ເຮົາລົງມາຄາດໄວ້ຈັກໄຮ່ວ່າ ໜຶ່ງ ສອງ ສາມ ສີ່ ສີ່ຫ້າໄຮ່ ສີ່ຫ້າງານ ແລ້ວກັບຂຶ້ນເມືອ ປັ້ນກິນເຂົ້າ ແລ້ວກະເຮັດກິນເນາະ, ທຳກັບເຂົ້າໄວ້ຖ້າທີມງານເຮົາ. ຕົ້ມໄກ່ຜູ້ໃຫຍ່ ໄກ່ບ້ານ ໃສ່ຕະໄຄ ຫົວຂ່າອ່ອນ ແລ້ວກະໃບມະກູດ ຕົ້ມອົບແບບດຽວກັນເລີຍນະ, ຄ້າງໄວ້ໃນອັນໄຟຫະ ໃນເຕົາຫັ້ນລະ. ທີມງານເຮົາ ສອງ ສີ່ ຫົກ ແປດ ເກົ້າຄົນມື້ນີ້. ນ້ອງພູວິນ ກະທິນ ມື້ນີ້ບໍ່ໄດ້ໃສ່ ຝົນຕົກກໍບໍ່ໄດ້ໃສ່ອັນເສື້ອ ກໍບໍ່ມີຢູ່ເດ້ ເຮົາເອົາມາໃຫ້ຄູ່ຄົບຄົນ ເສື້ອກັນຝົນນະ. ເຂົາເຈົ້າດຳທີ່ເນາະ. ວ່າມື້ອື່ນຊິສຳເລັດ ຄັນຊິແລ້ວເນາະ, ຟັງໄປເລື້ອຍໆ. ຝົນກະລິນ ນ້ອງເຂີຍໄຖຖ້າ. ອຸ້ມນະ ໄຖນາຍັງບໍ່ໄດ້ ຍັງມາເສີຍເນາະ, ດຳນາ ໝົດມາຊ່ອຍ ມາຊ່ອຍສອງມືພູວິນ. ບືນກໍມາບໍ່? ຄືບໍ່ໃສ່ເສື້ອກັນໜາວນະ? ໂອ້ ວິນເອີຍ ໂອ້ ກະທິນ ທິນກໍບໍ່ໃສ່ເສື້ອ ສົ້ງຂາສັ້ນ ເສື້ອແຂນສັ້ນ. ມື້ແລງຊິໄປຈອງຄົນໄວ້ ເອົາມາເພີ່ມ. ກ້າຊິເຫຼືອເປັນຕາພຸ້ນບໍ່ຈັກ. ກະທິນກໍດຳເກັ່ງແລ້ວໄດ໋ປີນີ້ ໄປດຳນາຮັບຈ້າງໄດ້ແລ້ວໄດ໋ນີ້. ນ້ອງເຂີຍໄຖຖ້າ ມີແຕ່ພໍ່ອີກີ້ນະໄຖນີ້ນະ. ໄຖເລກ 2 ບໍ່ໄດ້ ມັນບໍ່ໄປ. ຄັນລາວບໍ່ເຄີຍໄປຄຸມມັນເມື່ອຍໄຖນາ. ເຮົາປ່ອຍໄປມັນຕາມມັນສະບາຍມັນ. ພູວິນນະດຳເກັ່ງແລ້ວ 2 ປີແລ້ວ ໄປດຳນາຮັບຈ້າງນະ. ຄຶ່ງ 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 ຮອດວັນທີ 7 ທີ 8 ພຸ້ນບາດນີ້ນະ ຢ້ານມັນມາຖ້ວມເຂົ້າຢູ່. ຝົນນະ ນາໄຮ່ໃຫຍ່ນີ້. ຝົນນະຮອດວັນທີ 7 ທີ 8 ພຸ້ນບາດນີ້. ວ່າຕິຊິຖ້ວມ ດຳນາໄຮ່ໃຫຍ່ແລ້ວຊິຖ້ວມ. ໂອ້ ພູວິນດຳໄວເຮີ້ຍ ເກັ່ງ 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 ພຸ້ນ ກະທິນກໍເກັ່ງແລ້ວ ຊິໄດ້ວັນລະ 200 ແລ້ວໄດ໋ ກະທິນໄປດຳນາຮັບຈ້າງນີ້. ຝົນຕົກລິນ. ບໍ່ຍອມໃສ່ເສື້ອກັນຝົນເລີຍ. ໄຖນາແລ້ງພີ່ນ້ອງ ຝົນກະຕົກປ່ອຍໆເນາະ ນ້ຳກະມີແດ່ໃດບາດນີ້ ມັນຕົກບໍ່ຢຸດ ຕົກບໍ່ແຮງ ແຕ່ວ່າຕົກຢູ່ຕະຫຼອດ ແຕ່ມື້ຄືນ ແຕ່ມື້ວານນີ້ເນາະ ຖືວ່າໄດ້ເບິດນ້ຳບາດນີ້ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ຍັງແປດໄຮ່ເນາະ ແປດງານ ມື້ອື່ນ ລໍລຸ້ນວ່າຊິແລ້ວຫຼືບໍ່ແລ້ວພີ່ນ້ອງ ວ່າຊິໄດ້ທີມງານຈັກຄົນມື້ອື່ນ ຄັນໄດ້ 10 ຄົນນີ້ ອາດຈະແລ້ວເນາະ 10 ຄົນ 10 ທັງຜູ້ເຈົ້າເດີ້ ຄັນຫຼານມາກະສອງ ນ້ອງເຂີຍກັບນ້ອງສາວກະສອງຄູ່ກະສີ່ຄົນແລ້ວ ຄັນພູວິນມາກັບອຸມກະເປັນຫົກ ຫົກ ບາດນີ້ ກະຖິນກັບແມ່ກະສອງເປັນແປດ ເກົ້າ ບ່າວທີ 10 ເຮົາມື້ອື່ນ 10 ຄົນ 11 12 13 ຄົນ ເຂົາເຈົ້າວ່າຊິມາຢູ່ ຄັນເຂົາເຈົ້າບໍ່ຕົວະ ຄົນງານນະວ່າຊິເອົາຢູ່ຫ້າຄົນນະ ມາຕື່ມ. ເຮົາກະໄຖ ເຮົາກະປົດໄຖ ເຮົາກະພັກລົດໄຖພີ່ນ້ອງ. ທົ່ງນີ້ຂອງພໍ່ໃຫຍ່ນີ້ ລາວກະໄຖຢູ່ເທິງ ຂອງລຸງກົມແລ້ວມື້ນີ້. ນາໃຜກະປະມານນີ້ ນ້ຳນະ ບໍ່ໄດ້ເຕັມໄຮ່ເຕັມຄັນເດ້ ພໍເອາະເຈາະເອາະແຈະ ຢູ່ແຖວອັນກ້ອນຂີ້ໄຖຫັ້ນ ຄັນເອົາບໍ່ທັນກະຖືວ່າເບິດນະ ແຫ້ງໝົດ. ຂອງເຮົາກະເຫັນບໍ່ພີ່ນ້ອງ ຢູ່ແຖວກ້ອນຂີ້ຖອກຂີ້ໄຖນີ້ ເລຍເອົາ ຖູໄຖໄປ ເພາະມັນບໍ່ຄ້າງໂນນ. ທີ່ຈິງບໍ່ແມ່ນນາໂນນເດ້ນີ້ ພວກລົກກ້າກະບໍ່ທັນໄດ້ຂຶ້ນ ເຈົ້າຊິໃຫ້ມັນແລ້ວມື້ອື່ນ. ກ້າປະມານ 400 ພີ່ນ້ອງເອີຍ ແປດໄຮ່ນີ້ປະມານ 400 ໄຮ່ລະ 50 ມັດ ເຮົາໄລ່ໃສ່ ບໍ່ພໍກະໄປລົກຕື່ມ ຄັນເຫຼືອກະໃຫ້ເຂົາເຈົ້າ ຫຼືດຳຕະກ້າ. ນີ້ເຮົາໄຖໄວ້ສອງໄຮ່ໃຫຍ່ເລີຍເດ້ ແລ້ວໄຮ່ເທິງຫັ້ນ ມື້ນີ້ໄດ້ຢູ່ ໜຶ່ງ ສອງ ສາມ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ແປດງານເນາະ. ເປັນແນວໃດ? ໜັກຂ້າງໜຶ່ງ. ຂອງຂ້ອຍວ່າໄປຂ້າງດຽວ ມີແຕ່ຂ້ອຍຊິເອົາອອກ. ພໍ່ເຖົ້າເພິ່ນຊິລົງມືມື້ອື່ນ ອຸ້ມວ່າຊິຂໍມາມື້ອື່ນວ່າຊັ້ນ ຊິຂໍອີ່ພໍ່ອີກມື້ອື່ນວ່າຊັ້ນ. ຫ້ວຍ ເຈົ້າບໍ່ດຳນາບໍ່ວະ? ຊິຂໍລາວຢູ່ວ່າຊັ້ນ ວ່າຊິໃຫ້ມັນແລ້ວມື້ອື່ນ. ໄດ້ຈັກມັດກ້ານັ້ນ? ໂອ້ ດຳເບິດມື້. ໂອ້ ສຳບາຍດີພີ່ນ້ອງ ຝົນຕົກເບິດມື້ມື້ນີ້ນະ. ເຮົາຄັນບໍ່ໃສ່ເສື້ອກັນຝົນບໍ່ໄດ້ ຄັນປຽກມັນຊິໜາວ ສັ່ນຢອກໆ ຫັ້ນໂລດເດ້. ແຕ່ໃດມາພີ່ນ້ອງ ແຕ່ຍັງນ້ອຍ ແຕ່ເປັນບ່າວຄືກັນ ແຕ່ຍັງນ້ອຍໄປດຳນາເຂົານຳພໍ່ແມ່ ກະເຮົາຊິຖົງຜຸຍຫັ້ນເດ້ ຖ ຖົງຢາງຢູ່ໃນອັນກະສອບປຸຍນະ ທີ່ມັນໝົດແລ້ວນະ ເຮົາກໍຊິມາຕັດ ຕັດສ່ຳລົມຫົວ ແລ້ວກໍລົມແຂນເນາະ ແລ້ວກໍສົບເຂົ້າ ແລ້ວກໍໃສ່ ແບບກັນຝົນນະ ໜາວບໍ່ໄດ້ເລີຍເດ້ ແບບສັ່ນຢອກໆເຂົ້າເລີຍ. ບັດເດັກນ້ອຍເຂົາກະຖິນວ່າໃຫ້ໃສ່ບໍ່ໃສ່ ວ່າມັນມັດ ເຂົາບອກວ່າ ເຮົາບອກວ່າຄັນປຽກແລ້ວບໍ່ໄຫວ. ນ້ອງນີ້ແຫ້ງເລີຍນີ້ ນີ້ ຂະໜາດຝົນຕົກຢູ່ສາມມື້ແລ້ວໄດ໋ນີ້ ນ້ຳນະ ກົກບົກໃຫຍ່ພີ່ນ້ອງ ຕົ້ນບັກໃຫຍ່ເລີຍ ໃຫຍ່ຄັກອີ່ຫຼີໄດ໋ ໜາແມັດພຸ້ນແຫຼະນີ້. ດຳໃສ່ກໍ ມັນບໍ່ມີແດດນີ້ມັນກໍຂຽວໂລດເລີຍນະພີ່ນ້ອງ. ເຂົ້າກໍໄດ້ ໄຮ່ນີ້ກໍຝົງພີ່ນ້ອງເອີຍ ຝົນບໍ່ຊ້ຳມານີ້ກໍຖືວ່າດຳນາຝົງແລ້ວມື້ອື່ນນະ. ມັນບໍ່ອີ່ມນ້ຳບໍ ຫຼືແບບໃດແລ້ວ ແທ່ນນາກໍບໍ່ໄດ້ໂນນພໍເທົ່າໃດ ຫຼືວ່າແນວນີ້ບໍ ເຂົາວ່ານາໂນນນະ. ດຳໃສ່ກໍງາມແລ້ວເດ້ພີ່ນ້ອງເອີຍ ຂຽວ. ນາຈັກໄຮ່ນີ້ 8 9 10 11 12 13 14 15 16 ໜຶ່ງ ສອງ ສາມ ນາ 30 ໄຮ່ ຄັນແມ່ນເປັນໄຮ່ຍາວນັ້ນ. ສຽງຂຽດຂະໜາຮ້ອງ ຄືຍາມນາເດ້ພີ່ນ້ອງ ແຕ່ເຮົາຍັງນ້ອຍນັ້ນ ຄັນໄດ້ຍິນສຽງຂຽດອັນນີ້ມ່ວນຄືຫຍັງ ຟືນ ຄືຍາມນາ ເພາະເຮົາຊິນກັບຢູ່ໄຮ່ຢູ່ນາ ຊາວໄຮ່ຊາວນາເນາະ. ຝົນຕົກມາສຽງຂຽດຕາແອກຊິຮ້ອງ. ບັນຍາກາດຍາມແລງພີ່ນ້ອງ ຄຶ້ມຢູ່ເບິດມື້. ເກັບພາບໄວ້ພຽງສ່ຳນີ້ພີ່ນ້ອງ ພໍ້ກັນຄລິບໜ້າ ສະບາຍດີ.